ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། མཆོད་བརྗོད་སྔོན་དུ་བཏང་སྟེ་ད་དེ་ནས་མདང་ནང་ཙོགས་ལ་ག་ཁེ་དེ་ན་ང་དང་ག་ལམ་གཙོ་རྣམ་གསུམ་མི་གཞུང་དོན་ད་ག་མདོར་བསྡུས་ཀྱི་ཚུལ་དུ་ཞུན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་དེ་རིང་ངའི་ག་ས་བཅད་དེ་མི་ཞུ། ས་བཅད་པོ་ཁྱེར་ཏེ་ན་མདང་ནང་ཙོགས་ཟེར་ནོག། མདང་དེ་ཀ་ན་ང་དང་ག་ཤོ་ལོ་ཀ་དེ་ནས་གཉིས་ཡོད་པའི་ནང་དེ་ནས་ཤོ་ལོ་ཀ་གཅིག་པོ་དེ་ནས་ལུས་ཏེ་ཡོད། སོང་པ་སང་ན་དེ་ནས་ཀ་ན་ང་དང་མདང་ཕེད་པོ་དེ་རིང་ངའི་ཀ་ན་ཞུ་ཅེས་སི་བསམ་བློ་ཡིན། སོང་པ་སང་ན་ད་ག་ཁྱེར་ཏེ་ན་ང་དང་རྩ་བའི་ནང་མདང་ཁྱེར་ཏེ་ན་ང་དང་ཤུགས་དྲག་ཆུ་བོ་བཞིའི་རྒྱུན་གྱིས་ཁྱེར། བཟློག་དཀའ་ལས་ཀྱི་འཆིང་བ་དམ་པོས་བསྡམས། བདག་འཛིན་ལྕགས་ཀྱི་དྲ་བའི་སྦུབས་སུ་ཚུད། མ་རིག་མུན་པའི་སྨག་ཆེན་ཀུན་ནས་འཐིབས། ཟེར་མཁན་པོ་ག་མདང་ད་མདོར་བསྡུས་མདོར་བསྡུས་བཅོས་ཏེ་ཞུས་ཏེ་ནོག། ད་དེ་རིང་ཁྱེར་ཏེ་ན་མུ་མེད་སྲིད་པ་སྐྱེ་ཞིང་སྐྱེ་བ་རུ། སྡུག་བསྔལ་གསུམ་གྱིས་རྒྱུན་ཆད་མེད་པར་མནར། གནས་སྐབས་འདི་འདྲར་གྱུར་པ་མ་རྣམས་ཀྱི། ངང་ཚུལ་བསམ་ན་སེམས་མཆོག་སྐྱེས་པར་མཛོད་ཟེར་ཏེ། ད་དོན་དག་ལ་དག་ས་གཞུང་གཉིས་ཀ་ཁྱེར་ཏེ་ན་ག་ཁྱེར་ཏེ་ན་ང་དང་ཁྱེར་ཏེ་ན་ག་ད་བདེན་པ་རང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་དོན་དུ་གཉེར་མཁན་ནི་ག་གང་ཟག་ཡང་མེད་ན་ང་དང་མི་སུ་དང་སུ་ཞིག་ཡིན་ན་ཡང་ང་དང་སེམས་བསྐྱེད་དགོས་ཤེས་པོ་ཁྱེར་ཏེ་ན་མ་ཁག་ཅན་ཡིན་ནོག་ཟེར་ཏེ་ནོག། སེམས་བསྐྱེད་དགོས་ཤེས་པོ་ཁག་ཅན་ག་ཟུག་གི་ཆེད་ཀྱག་ཟེར་ན་བདེན་པ་ཐར་པ་དང་ཐམས་ཅད་མཁྱེན་པའི་སྒོ་ནས་གོ་འཕང་དོན་དུ་གཉེར་མཁན་ནི་མི་ཞིག་ཡིན་ན་སེམས་མ་བསྐྱེད་པ་ཐབས་མི་ནུག་ལེ། དེ་ན་ཙོགས་ལ་དེ་བོ་ཁྱེར་ཏེ་ན་ག་ང་དང་མངོན་རྟོགས་རྒྱན་ནི་ནང་ཁྱེར་ཏེ་ན་ག་རྗེ་བཙུན་བྱམས་པ་མགོན་པོས་ཁྱེར་ཏེ་ན་སེམས་བསྐྱེད་པ་ནི་གཞན་དོན་ཕྱིར། ཡང་དག་རྫོགས་པའི་བྱང་ཆུབ་འདོད་གསུངས་སུ་འདུག་ལེ། དེ་ན་ཙོགས་ལ་ག་འཇམ་མགོན་བླ་མ་ཙོང་ཁ་པ་ཆེན་པོ་ཁོང་རང་སེམས་བསྐྱེད་ཐེག་མཆོག་ལམ་གྱི་གཞུང་ཤིང་སྟེ། རླབས་ཆེན་སྤྱོད་པ་རྣམས་ཀྱི་གཞི་དང་རྟེན། ཚོགས་གཉིས་ཀུན་ལ་གསེར་འགྱུར་རྩི་ལྟ་བུ། རབ་འབྱམས་དགེ་ཚོགས་སྡུད་པའི་བསོད་ནམས་གཏེར་གསུངས་སུ་འདུག་ལེ། སོང་པ་སང་ན་ག་ཁྱེར་ཏེ་ན་སེམས་བསྐྱེད་པོ་ཁྱེར་ཏེ་ན་ང་དང་ཐེག་ཆེན་ལམ་གྱི་གཞུང་ཤིང་པོ་ཡིན་ཞུ་ནོག། ག་གཞུང་ཤིང་ཞུ་ན་ཁྱེར་ཏེ་ན་ང་དང་མར་གདུང་། ཧ་ལེ་ག་ཁང་པ་ཞིག་གི་ནང་ང་དང་མར་གདུང་པོ་ཁྱེར་ཏེ་ན་ཡང་གདུང་མ་ནང་གདུང་མ་ཚང་མ་ཅི་ཡ་བརྟེན་ཏེ་ཡོད་ཀྱག་ཟེར་ན་མར་གདུང་ང་བརྟེན་ཏེ་ཡོད་ཀྱག་ལེ། མར་གདུང་པོ་སོང་པ་སང་ད་མདོར་བསྡུ་ན་ཁང་པའི་ག་ལྕིད་པོ་གོམ་དོ་སུས་ཁུར་ཏེ་ཡོད་ཀྱག་ཟེར་ན་མར་གདུང་པོས་ཁུར་ཏེ་ཡོད་ཀ་ནང་ཙོགས་ལ་དེ་ནས་ག་ཐེག་ཆེན་ནི་ལམ་མདོར་བསྡུ་ན་ཐམས་ཅད་མཁྱེན་པའི་གོ་འཕང་སངས་རྒྱས་ཀྱི་གོ་འཕང་དོན་དུ་གཉེར་མཁན་ནི་མི་སུ་དང་སུ་ཞིག་ཡིན་ན་ཡང་དེ་ཉམས་ལེན་ཡོང་ཅེས་ལ་ཆོས་རྣམ་པར་དག་པ་ཞིག་སྒྲུབ་ཅེས་ལ་ལམ་ཉམས་སུ་ལེན་ཅེས་ལ་དེ་ལམ་ཚང་མའི་ནང་གཙོ་བོ་ཅི་ཆ་ནོག་ཟེར་ན་ག་བྱང་ཆུབ་ཀྱི་སེམས་པོ་ཆ་ནོག་ཟེར་དང་ད། སོང་པ་སང་ན་ག་བྱང་ཆུབ་ཀྱི་སེམས་སམ་ཐེག་ཆེན་སེམས་བསྐྱེད་ཟེར་ནའང་རེད། བྱང་ཆུབ་ཀྱི་སེམས་ཟེར་ནའང་དེ་བོ་ཁྱེར་ཏེ་ན་བདེན་པ་ཐེག་ཆེན་གྱི་ལམ་ཚང་མའི་གཞུང་ཤིང་པོ་གྱུར་འདུག་ཟེར་པ་སང་ན་ལམ་ཚང་མ་ཁྱེར་ཏེ་ན་ཐེག་ཆེན་གྱི་ལམ་ཆེ་ཆུང་ག་ཟུག་ཞིག་ཡིན་ནའང་གཙོ་ཅི་ལ་བརྟེན་ཏེ་ཡོད་ཀྱག་ཟེར་ན་བྱང་ཆུབ་ཀྱི་སེམས་ལ་བརྟེན་ཏེ་ཡོད་ཀྱག་ཟེར་དང་། དེ་ན་ཙོགས་ལ་རླབས་ཆེན་སྤྱོད་པ་རྣམས་ཀྱི་གཞི་དང་རྟེན་ཟེར་པོ་ཅིག་ག་རྒྱལ་སྲས་ཀྱི་སྤྱོད་པ་རླབས་པོ་ཆེ་བདེན་པ་བསམ་གྱིས་མི་ཁྱབ་པ་ཚང་མའི་རྒྱལ་ལ་ཡོང་ཅེས་དེ་ཚང་མ་ཕུན་སུམ་ཚོགས་པ་ཡོང་ཅེས་དེ་ཚང་མའི་གཞི་རྟེན་པོ་ཁྱེར་ཏེ་ན་ཅི་ནོག་ཟེར་ན་བྱང་ཆུབ་ཀྱི་སེམས་པོ་གྱུར་འདུག་ཟེར་ཏེ་ནོག། སོང་པ་སང་ན་ག་ཐེག་ཆེན་སེམས་བསྐྱེད་དམ་ང་དང་བྱང་ཆུབ་ཀྱི་སེམས་པོ་ཁྱེར་ཏེ་ན་བདེན་པ་ག་བསམ་གྱིས་མི་ཁྱབ་པ། བདེན་པ་དེ་ནི་ག་ཐེག་ཆེན་ལམ་གྱི་གཞུང་ཤིང་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་གཞི་རྟེན། དེ་ན་ཡང་ག་ཁྱེར་ཏེ་ན་ང་དང་སངས་རྒྱས་སི་གོ་འཕང་ཐོབ་པ་ལ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་གཉིས་བསགས་དགོས་ཏེ་ནོག། བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་གཉིས་ནི་ག་རྣམ་པར་དག་པ་ཞིག་དང་རྒྱལ་ལ་ཡོང་བ་ལ་ག་བསོད་ནམས་ཀྱི་ཚོགས་སུ་འགྱུར་རེ་དང་འགྱུར་ར་མེད། ཡེ་ཤེས་ཀྱི་ཚོགས་སུ་འགྱུར་རེ་དང་འགྱུར་ར་མེད་ཟེར་མཁན་པོ་ཁྱེར་ཏེ་ན་ཅི་ཡ་རག་ལས་སེད་ཀྱག་ཟེར་ན་བྱང་ཆུབ་ཀྱི་སེམས་ལ་རག་ལས་སེད་ཀྱག། ག་ཁྱེར་ཏེ་ན་ང་དང་སྟོང་ཉིད་རྟོགས་པའི་ཤེས་རབ་ཀྱིས་ག་ཟིན་ཏེ་རྟོགས་ཚར་རེ་གང་ཟག་ཅིག་གིས་ག་དེ་འོ་དེ་ཚང་སྟོང་ཉིད་རྟོགས་པའི་ཤེས་རབ་ཉམས་ལེན་ངུན་དེ་ངུན་ཁྱེར་ཏེ་ན་བསོད་ནམས་ཀྱི་ཚོགས་ཡེ་ཤེས་ཀྱི་ཚོགས་ག་བསགས་ཅེས་ཟེར་རྒྱུ་ཡོད་ན་མེད་ན་ཡིན་ནོག། ཡེ་ཤེས་ཀྱི་ཚོགས་ཡིན་པ་སང་ན་ད་དེའོ་ཡོང་ཅེས་པོའང་བྱང་ཆུབ་ཀྱི་སེམས་ལ་རག་ལས་འདུག་ག་ལེ། ག་བྱང་ཆུབ་ཀྱི་སེམས་མ་ཟིན་ན་ཉན་རང་ཉན་ཐོས་དང་རང་རྒྱལ་རྣམས་ཀྱི་རྒྱུད་ལ་ཡང་ག་སྟོང་ཉིད་རྟོགས་པའི་ཤེས་རབ་ཡོད་ཀྱག་དེ་ཡེ་ཤེས་ཀྱི་ཚོགས་ཀྱི་རྒྱུ་རུ་འགྱུར་ར་ནོག་ག་ཟེར་ན་འགྱུར་ར་མ་ནོག། སངས་རྒྱས་ཐོབ་ཅེས་སི་རྒྱུ་རུ་འགྱུར་ར་ནོག་ག་ཟེར་ན་འགྱུར་ར་མ་ནོག། ཅི་ཟེར་ན་ཁོ་བྱང་ཆུབ་ཀྱི་སེམས་ཀྱིས་ཟིན་པའི་བཟུམ་སྟེ་མེད་པ་སང་ན། དེ་ན་ཙོགས་ལ་ག་ང་དང་བྱང་ཆུབ་ཀྱི་སེམས་རྒྱུད་ལ་ལྡན་པའམ་བྱང་ཆུབ་ཀྱི་སེམས་སྐྱེས་ཚར་མཁན་ན་གཞན་ལ་དེ་ནས་ཟས་ཁམ་གཅིག་ཙོགས་ཤིག་སྦྱིན་པ་བཏང་ནའང་དེའང་བསོད་ནམས་ཀྱི་ཚོགས་ཀྱི་རྒྱུ་རུ་འགྱུར་ཅེས། ད་འོ་ན་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་པོ་ང་དང་ཁག་ཅན་ཅི་བྱེད་ཀྱག་ཟེར་ན། འབྲས་བུ་སྐུ་གཉིས་ཐོབ་པ་ལ་རྒྱུ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་མ་བསགས་ལ་འབྲས་བུ་སྐུ་གཉིས་ཐོབ་ཅེས་མེད་ཀྱག་ལེ། ང་ཏང་སྟོད་རྒྱུད་ན་དགེ་བ་འདིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས། བསོད་ནམས་ཡེ་ཤེས་ལ་དམ་པ་སྐུ་གཉིས་ཐོབ་པར་ཤོག་ཟེར་ན་ང་ཏང་སྟོད་རྒྱུད་ན་དེ་ཚིགས་བཅད་པོ་བདེན་པར་རྩ་ཅན་སོང་པ་སང་ན་ང་ཏང་ཚང་མ་སྟོད་རྒྱུད་ན་བཏོན་ནས་ནི་ཅིག་ད་ཡིན་ནོག་ལེ། སོང་པ་སང་ན་ད་འོ་དེ་དགོས་ཤེས་སི་ཁག་པོ་འོ་ཟུག་ཆ་རུག་ཟེར་ཏེ་ནོག། ད་དེ་ཀ་ན་དག་ས་ང་ཏང་དེ་རིང་ཁེ་ཏེ་ན་ད་དང་དེ་ནས་སྔན་པོ་ལ་ཚིག་འགྲེལ་ཙོགས་ཤིག་ཧ་ལེ་ག་ཁེ་ཏེ་ན་མུ་མེད་སྲིད་པ་སྐྱེ་ཞིང་སྐྱེ་བ་རུ། སྡུག་བསྔལ་གསུམ་གྱི་རྒྱུན་ཆད་མེད་པ་ན་ཟེར་མཁན་པོ། ད་དང་ཞུས་ཏེ་ཡོང་མཁན་ནང་ཙོགས་ལ་དེ་ནས་ག་ང་ཏང་འཁོར་བའི་ནང་གནས་པའི་སེམས་ཅན་ཚང་མ་ཁེ་ཏེ་ན་བདེན་པ་ག་དུས་རྒྱུན་དུ་སྐྱེ་རྒ་ན་འཆིའི་སྡུག་བསྔལ་གྱི་མ་ན་ཉི་མ་རེ་རེ་ནང་རེ་རེ་ནང་ཡང་མེད་ན་ནི་ཟླ་རེ་རེ་ནང་རེ་རེ་ནང་ཡང་མེད་ན་ནི་དུས་ཚོད་གཅིག་ཀྱང་ཧ་ལེ་དེ་ནས་མ་ཕུད་ད་སྐྱེ་རྒ་ན་འཆིའི་སྡུག་བསྔལ་གྱིས་མྱངས་འདུག་སེ་འདུག། དེའང་མ་ཟད་བདེན་པ་རང་དགོས་ཤེས་པོ་ཡོང་མི་ཡོང་ཅེས་མི་དགོས་ཤེས་པོ་ཡོང་ཅེས་པོ་ཁེ་ཏེ་ན་ལས་ཀྱི་པད་མ་ན་རང་དབང་ཆ་མཛད་མེད་མཁན་ལས་ཀྱི་གཞན་དབང་དུ་གྱུར་ཏེ། དེའང་ཁེ་ཏེ་ན་ང་ཏང་ག་བདེན་པ་བདག་འཛིན་གྱི་ཀུན་ནས་བསླངས་ཏེ་ཡང་ད་རུང་སྔན་མ་ལས་བསགས་མཁན་པོ་ཡོད་དམ་མ་ཟད་ད་རུང་ཡང་ལས་མང་པོ་བསགས་མཁན་ཅིག་ཡོངས་ཏེ། སོང་པ་སང་ན་དེ་ནས་དེ་ཡང་ཁེ་ཏེ་ན་མང་ཆེ་ཁེ་ཏེ་ན་ཅི་ཡོང་ཀྱག་ཟེར་ན་མ་རིག་པས་གཞན་དབང་དུ་སོང་སྟེ། སོང་པ་སང་ན་ད་དེ་སྲིད་པ་འཁོར་བའི་རྒྱ་མཚོའི་ནང་ང་ཏང་སྡུག་བསྔལ་མྱོང་བཞིན་མྱོང་བཞིན་མྱོང་བཞིན་ཡོད་པ་སང་ན། ད་དུ་ནམ་ཚུགས་པ་མྱོང་དགོས་ཤ་ནོག། ནམ་ཚར་ཆ་ཞིག་ཡོད་ཀྱག་མེད་ཀྱག་ཟེར་ན། ད་གལ་ཏེ་ང་ཏང་བདེན་པ་སེམས་ཤིག་སྐྱེས་ཏེ། ཆོས་རྣམ་པར་དག་པ་ཞིག་མ་བསྒྲུབས་ན་ཚར་ཆ་མེད་ཀྱག་ལེ། སོང་པ་སང་ན་ད་དེ་ན་མུ་མེད་སྲིད་པ་སྐྱེ་ཞིང་སྐྱེ་བ་རུ་ཟེར་པོ་མཐའ་དང་མུ་མེད་པ་ཟེར་ན་ཨི་ཙམ་ཞིག་ན་ཚར་ཆ་ཡོད་ཀྱག། ཨི་ཙམ་ཞིག་བར་དུ་ཨིན་ནོག། འདི་ཀ་ན་ཡང་བ་ཆ་ཉ་ཆ་དགོས་ཤ་མེད་ཀྱག་ཟེར་མཁན་ཅིག་ཡོད་མེད་ཀྱག། འཁོར་བའི་ནང་ཁེ་ཏེ་ན་ང་ཏང་མེད་ན་བདེན་པ་སྔར་ན་སྐྱེ་བ་ད་ཐོག་མ་མེད་པ་ན་དག་ས་ཚུགས་པ་ང་ཏང་འཁོར་བའི་ནང་འཁོར་རིན་ཅིག་ཡོངས་ཏེ་ན་ད་དོ་ལ་གྲངས་ཀ་རྒྱོབ་ཟེར་ན་གྲངས་ཀ་རྒྱབ་ཉན་ཅེས་ཁོ་རང་མེད་ཀྱག། དཔེར་ན་དག་ས་ཚུགས་པ་ང་ཏང་སྐྱེ་བ་ཙམ་ཞིག་ནན་ཏེ་ཡོད་ཀྱག་ཟེར་ན་དོ་ལ་གྲངས་ཀ་རྒྱབ་ཉན་ཅེས་ཡོད་ཀྱག་ཟེར་ན་མེད་ཀྱག། སོང་པ་སང་ན་མུ་མེད་སྲིད་པ་ཟེར་སྲིད་པ་ཟེར་པོ་ང་ཏང་འཁོར་བའི་ནང་མུ་མེད་པ་ཟེར་ན་མཐའ་དང་མུ་མེད་པ་ཨི་ཙམ་ཞིག་ཨིན་ནོག། ཨི་ཙམ་ཞིག་ཚར་ཆ་ཡོད་ཀྱག། དུས་ཚོད་ཨི་ཙམ་ཞིག་ཨིན་ནོག། ང་ཨི་ཙམ་ཞིག་ཚུགས་པ་ཆ་དགོས་ས་ནོག་ཟེར་མཁན་མེད་མཁན། སྐྱེ་བ་ན་སྐྱེ་བ་སྐྱེ་ཞིང་སྐྱེ་བར། སྡུག་བསྔལ་གསུམ་གྱི་རྒྱུན་ཆད་མེད་པ་ནོ། སྡུག་བསྔལ་ཟེར་པོ་ཅིག་ག་སྡུག་བསྔལ་གསུམ་ཟེར་པོ་ཅིག། ག་ང་ཏང་ཟེར་ན་འགྱུར་བའི་སྡུག་བསྔལ། སྡུག་བསྔལ་གྱི་སྡུག་བསྔལ། ཁྱབ་པ་འདུ་བྱེད་ཀྱི་སྡུག་བསྔལ་གསུམ་པོ་ལ་ང་ཏང་ཅི་ཟེར་ནོག། སྡུག་བསྔལ་གསུམ་ཟེར་ནོག། སོང་པ་སང་ན་འོ་དེ་སྡུག་བསྔལ་གསུམ་གྱིས་ཧ་ལེ་ང་ཏང་རྒྱུན་མ་ཆད་པ་བདེན་པ་མནར་ཟེར་པོ་སྡུག་བསྔལ་གྱི་མནར་ཟེར་པོ་ང་ཏང་མྱངས་དང་མྱོང་བཞིན་པ། འོ་སུ་གི་སྡུག་བསྔལ་གསུམ་གྱིས་རྒྱུན་མ་ཆད་པ་ང་ཏང་དག་ས་སེམས་ཅན་མྱངས་དང་མྱོང་བཞིན་པ་ཨིན་ནོག་ཧ་ལེ། སོང་པ་སང་ན་ཧ་ལེ་དེ་ནས་ག་ཁེ་ཏེ་ན་སྡུག་བསྔལ་གསུམ་གྱི་རྒྱུན་ཆད་མེད་པ་མནར། གནས་སྐབས་འདི་འདྲ་གྱུར་པ་མ་རྣམས་ཀྱིས། འོ་ད་གནས་སྐབས་དག་ས་ང་ཏང་དེ་ནས་ཨི་ཟུག་ཞིག་སྡུག་བསྔལ་མྱངས་དང་མྱོང་བཞིན་ཡོད་མཁན་ནི་དེ་ང་ཏང་དྲིན་ཅན་གྱི་མ་རྣམས་ཀྱིས་ག་དྲིན་ཅན་ཕ་མ་རྣམས་ཀྱིས་འཁོར་བ་འཁོར་ཆ་ཞིག་ངང་ཚུལ་པོ་བསམ་སྟེ་འཁོར་བ་འཁོར་ལུགས་འཁོར་སྟངས་པོ་བསམ་སྟེ་དག་ས་ང་ཏང་སྐྱེ་བའི་སྐྱེ་རྒ་ན་འཆིའི་སྡུག་བསྔལ་ལ་སོགས་པ་ད་དེ་ནས་ང་ཏང་མི་ད་སོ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 ་ལ་ཡང་སྡུག་བསྔལ་མང་པོ་ཡོད་དེ་ནོག་ལེ། དཔེར་ན་ངན་སོང་གསུམ་མ་ཡིན་ནི་ངན་སོང་གསུམ་རེ་རེ་ལ་དམྱལ་བ་ཚ་གྲང་གི་སྡུག་བསྔལ། ཡི་དྭགས་ལ་བཀྲེས་སྐོམ་གྱི་སྡུག་བསྔལ། དུད་འགྲོ་ལ་བཀོལ་སྤྱོད་ཀྱི་སྡུག་བསྔལ། ག་ང་ཏང་ལྷ་དང་མི་ཀུན་བདེ་འགྲོའི་གོ་འཕང་ཡིན་ཟེར་ཏེ་ནོག། ད་ཡིན་ན་ཡང་བདེ་འགྲོའི་གོ་འཕང་ནང་སྡུག་བསྔལ་དཔག་ཏུ་མེད་པ་མྱོང་དགོས་འདུག་ག་ལེ། ཁོ་ཅི་ཟེར་ན་ང་ཏང་གང་ཟག་གི་བདག་འཛིན་དང་བདེ་འགྲོའི་གོ་འཕང་ཐོབ་ཅེས་སི་ང་ཏང་ག་ལུས་རྟེན་པོ་ཐོབ་ཅེས་སི་རྒྱུ་ཁེ་ཏེ་ན་གང་ཟག་གི་བདག་འཛིན་དང་ཆོས་ཀྱི་བདག་འཛིན་གྱི་ཀུན་ནས་བསླངས་ཏེ་བསགས་ཏེ་ལས་ཤིག་ཐོབ་སྟེ་དེ་འབྲས་བུ་ཡིན་པ་སང་ན་སྡུག་བསྔལ་མྱོང་དགོས་འདུག་ག་ལེ། སོང་པ་སང་ན་གནས་སྐབས་འདི་འདྲ་གྱུར་པ་མ་རྣམས་ཀྱི་ངང་ཚུལ་བསམ་ན་འོ་དེ་འཁོར་ལུགས་འཁོར་སྟངས་པོ་བསམ་སྟེ་བདེན་པ་ང་ཏང་སེམས་བསྐྱེད་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཆ་རུག་ཟེར་ཏེ་ནོག། སོང་པ་སང་ན་ད་ང་ཏང་ཚང་མ་ག་བདེན་པ་ག་བྱང་ཆུབ་ཀྱི་སེམས་ཤིག་སྐྱེ་ཉན་ན་བྱང་ཆུབ་སེམས་ཤིག་རྒྱུད་ལ་སྐྱེ་ན་བདེན་པ་ཧ་ལེ་ང་ཏང་ཐུར་རྒྱུད་ན་སྤྱོད་འཇུག་ངོ་ན་བྱང་ཆུབ་སེམས་བསྐྱེད་གྱུར་ན་སྐད་ཅིག་གིས། འཁོར་བའི་བཙོན་རར་བསྡམས་པའི་ཉམ་ཐག་རྣམས། བདེ་གཤེགས་རྣམས་ཀྱི་སྲས་ཞེས་བརྗོད་ཅིང་། འཇིག་རྟེན་ལྷ་མིར་བཅས་པས་ཕྱག་བྱར་འགྱུར་ཟེར་དོ། གལ་ཏེ་བྱང་ཆུབ་ཀྱི་སེམས་ཤིག་རྒྱུད་ལ་སྐྱེ་ན། བདེན་པ། ག་ང་ཏང་དག་ས་ཡིན་ཅེས་པོ་ད་ང་ཏང་འཁོར་བའི་ནང་ན་གནས་པའི་སེམས་ཅན་ཅིག་ཡིན་ནོག་ད། དེ་ན་མ་ལ་ག་ནམ་ཞིག་ན་ཁོ་ལ་བྱང་ཆུབ་ཀྱི་སེམས་སྐྱེས་པ་དང་དེ་ན་སྐད་ཅིག་གཉིས་པ་ན། ཧ་ལེ་དེ་ན་མ་ལ་ཁོ་ཅི་ཆ་རུག་ཟེར་ན། འཁོར་བའི་བཙོན་རར་བསྡམས་པའི་ཉམ་ཐག་རྒྱལ་བའི་སྲས་ཟེར་མཁན་པོ་འོ་དེ་ཀ་ན་གྱུར་ཏེ་ནོག་ལེ། རྒྱལ་སྲས་ང་ཏང་ཐུར་རྒྱུད་ན་ཟེར་ར་ཞུ་བ་མེད་ད། རྒྱལ་སྲས་བྱང་ཆུབ་སེམས་དཔའ་ཟེར་མཁན་པོ། ནམ་ཞིག་ང་ཏང་རྒྱལ་སྲས་བྱང་ཆུབ་སེམས་དཔའ་གྱུར་ཡོད་ཀྱག་ཟེར་ན། ནམ་ཞིག་ང་ཏང་རང་གི་རྒྱུད་ལ་བྱང་ཆུབ་ཀྱི་སེམས་སྐྱེ་བ་དང་ཁོ་གཟུགས་པོ་བདེ་མོ་ཡོད་འགྲོ་མེད་འགྲོ། གཟུགས་པོ་མ་ནེ་སྟོབས་ཤན་ཞིག་ཤུགས་ཤན་ཞིག་ཡོད་དེ་ཅང་ཕ་རག་ཆ་མེད་ནོག་ག། ནང་བའི་སེམས་པོ་འགྱུར་བ་ཡོངས་ཏེ་སེམས་པོ་ཁེ་ཏེ་ན་བྱང་ཆུབ་ཀྱི་སེམས་ཀྱི་ངོ་བོར་གྱུར་ཚར་ན། འོ་དེ་ན་མ་ན་ག་ཁེ་ཏེ་ན་དེ་མི་ཁེ་ཏེ་ན་བྱང་ཆུབ་སེམས་དཔའ་གྱུར་པ་སང་ན་རྒྱལ་བའི་སྲས་གྱུར་ཏེ་ནོག། རྒྱལ་བའི་སྲས་ཟེར་མཁན་པོ་ཅིག་ག་ཁེ་ཏེ་ན་བདེན་པ་རྒྱལ་བ་སངས་རྒྱས་ཐམས་ཅད་ཀྱི་ཐུགས་བརྩེ་བས་དེ་ནེ་དེ་བདེན་པ་ག་ཁེ་ཏེ་ན་ང་དང་སྐྱོང་ཅེས་ཤིག་ག་བདེན་པ་ཁ་ཉན་མཁན་ཅིག། དཔེར་ན་ང་དང་རྒྱལ་པོ་ཡི་སྲས་ཡིན་ན་ག་ཁེ་ཏེ་ན་དེ་ན་སྲས་ལ་ཁེ་ཏེ་ན་ང་དང་སྲས་གོ་ཆོད་དང་གོ་མི་ཆོད་མ་པ་སང་ད་མདོར་བསྡུ་ན་ག་ང་དང་སངས་རྒྱས་སི་བསླབ་བྱ་ཉན་ཏེ་སངས་རྒྱས་སི་བཀའ་བཞིན་སྒྲུབ་མཁན་ཅིག། སངས་རྒྱས་སི་ཐུགས་བརྩེ་ཞིང་མ་ན་དུས་དང་རྣམ་པ་ཀུན་ཏུ་ཐུགས་བརྩེ་ཞིང་སྐྱོང་བའི་ག་མི་ཞིག་ཏུ་གྱུར་ཏེ་ནོག་ཟེར་རོ། དེ་གྱུར་ཙ་ན་ང་དང་ལྷ་ཚངས་པ་ནང་མདོར་བསྡུ་ན་ང་དང་འཁོར་བའི་ནང་འཇིག་རྟེན་ལྷ་མིར་བཅས་པའི་ཕྱག་བྱར་གྱུར་ཟེར་དོ། འཇིག་རྟེན་གྱི་ནང་དེ་ནི་ལྷ་ཚངས་པ་དང་བརྒྱ་བྱིན་དང་དབང་པོ་དང་ང་དང་འཛམ་བུ་གླིང་ན་མི་ཡིན་ན་མི་ནང་དེ་ཚང་མས་ཀྱི་ཕྱག་དང་མཆོད་པའི་གནས་སུ་གྱུར་ར་ནོག། ནམ་ཞིག་གྱུར་ར་ནོག་ཟེར་ན་ནམ་ཞིག་ག་ང་དང་རྒྱུད་ལ་བྱང་ཆུབ་ཀྱི་སེམས་སྐྱེ་བ་དང་བདེན་པ་འཇིག་རྟེན་ལྷ་དང་མི་བཅས་པའི་ཕྱག་དང་མཆོད་པའི་གནས་སུ་གྱུར་ར་ནོག་གསུངས་སོ། སོང་པ་སང་ན་ད་དེ་རིང་ང་དང་ཡི་ག་ན་མདོར་བསྡུས་ཤིག་བཅོས་ཏེ་ཞུས་ཏེ་ཚང་མ་ལ་ཐུགས་རྗེ་ཆེ། ཇུ་ལེ།